ܦܠܛ ܠܗ ܓܢܘܟ ܩܕܝܡܐܝܬ ܩܐ ܟܠ ܚܙܝܢ̈ܐ ܡܘܚܒ̈ܐ. ܐܢܐ ܝܘܢ ܡܩܪܝܢܐ ܓܘ university ܕܐܝܪܢ. 33 ܫܢ̈ܐ ܡܩܪܘܝܐ ܓܘ ܕܐܢܝ university ܕܐܝܪܢ، ܘܡܢ ܦܘܠܚܢܝ ܪܒܐ ܪܙܝ ܝܘܢ، ܦܘܠܚܢܝ ܪܒܐ ܟܐ ܡܚܒܢܝ. ܘܡܘܕܝ ܝܠܗ ܗܕܝܐ، ܡܘܕܝ ܫܘܠܘܟ ܗܕܝܐ ܓܘ ܡܩܪܝܬܐ، ܝܥܢܝ ܡܘܕܝ ܦܨܠܐ ܡܩܪܝܬܐ ܝܥܢܝ ܡܩܪܝܬܐ؟ ܡܩܪܢ ܣܦܪܝܘܬܐ ܕEnglish. ܣܦܪܝܘܬܐ. ܠܫܢܐ ܕEnglish، ܣܦܪܝܘܬܐ ܓܘ university ܕܐܝܪܢ. ܡܘܕܝ ܩܪܝ ܠܗ ܗܘ ܗܢܐ قسم ܕܝܘܟ؟ ܡܘܕܝ ܦܨܠܐ ܒܠܫܢܐ ܕܦܪܣܝ ܝܢ ܒEnglish ܡܘܕܝ ܩܪܝ ܠܗ؟ ادبیات زبان انگلیسی. ادبیات انگلیسی دانشگاه. ܚܝܐ ܓܢܘܟ. دكتور، ܠܐ ܗܩܬ ܠܢ ܡܘܕܝ ܝܠܗ ܩܨܬ ܕܐܗܐ ܒܝܬ ܥܬܝܩܐ ܝܢ ܕܝܬ ܥܒܝܕܗ ܐܗܐ ܓܘ ܕܐܗܐ ܒܝܬܐ، ܐܢܝ ܡܢܕܝܢ̈ܐ ܕܓܡܝܥܐ ܡܢ ܟܠ ܩܢܓܝܬ̈ܐ ܕܕܘܢܝܐ؟ ܐܗܐ ܒܝܬܝ ܝܠܗ ܚܢܐ، ܩܐ ܐܢܫ̈ܐ ܐܚܪ̈ܢܐ ܚܕ ܓܘ ܐܚܪ̈ܢܐ ܡܒܝܘܢܐ، ܒܣ ܩܐ ܕܝܝ ܠܐ ܝܠܗ ܒܝܬ ܥܬܝܩܐ، ܩܐ ܕܝܝ ܒܝܬ ܚܝܘܬܝ ܐܚܟܝ ܚܝܢ. ܐܝܢܐ ܚܘܒ ܣܒܒ ܒܢܘܫܝ ܝܘܢ ܚܢܐ، ܥܠ ܕܐܗܐ ܒܝܬܐ ܝܠܝܦܐ ܝܘܢ. ܐܢܐ ܚܢܐ ܒܫܢ̈ܐ ܩܕ ܕܥܒܪ ܐܘܕܝ ܘܙܐ ܗܪ ܡܝܐ ܓܘܡܥܐ ܝܘܢ ܐܬܚ ܒܕܐܗܐ ܦܨܠܐ ܐܕܝܐ ܝܘܢ. ܐܢܐ ܒܚܫܒܢ ܩܕ ܐܠܗܐ ܒܝܬܐ ܩܐ ܝܘܒ ܠܝ ܩܕ ܐܬܝܢ ܓܘ ܕܐܗܐ ܒܝܬܐ ܩܕ ܡܚܕܢ. ܣܒܒ ܢܣܝܢܐ ܩܐ ܡܘܚܙܝܬ ܠܗ ܟܠ ܓܘ ܕܐܗܐ ܒܝܬܐ ܥܒܪ ܠܗ، ܪܒܐ ܒܚܕܝܐ ܝܠܗ. ܐܝܬܪ ܐܢܐ ܙܐ ܒܝܬܐ ܒܚܫܒܢ ܒܝܬܐ ܕܡܠܬ ܝܠܗ، ܒܝܬ ܓܢܝ ܠܐ ܝܠܗ. ܡܨܬ ܡܕܥܬ ܠܢ دكتور ܐܢܝ ܡܢܕܝܢ̈ܐ ܡܐܝܟܐ ܡܚܝܐ ܝܢܐ ܝܢ ܡܢ ܕܘܟܢ̈ܐ ܐܚܪ̈ܢܐ؟ ܐܢܐ 186 ܬܘܦܬ̈ܐ ܕܕܘܢܝܐ ܚܕܝܪܐ ܝܘܢ، حتى ܚܫܢ North ܘ South Pole. ܘܡܢ ܟܠ ܕܘܢܝܐ ܡܢܕܝܢ̈ܐ ܩܕ ܓܘܡܥܐ ܝܘܢ ܚܢܐ. ܠܐܟܐ ܡܥܪܒܐ، ܡܕܢܚܐ، ܓܪܒܝܐ ܘܬܝܡܢܐ ܟܠ ܚܙܝܬܘܢ ܠܗܘܢ. بعدين ܒܝܬܘܢ ܡܓܢ ܩܕ ܡܚܕܘܪ ܒܝܬܐ ܚܙܝܬܘܢ. ܚܕܟܡܐ، ܗܐ، ܐܢ ܙܚܡܬ ܠܐ ܝܠܗ ܚܕܟܡܐ ܙܐ ܦܫܩܝܬ̈ܐ ܒܥܝܚ ܠܢ. ܒܣ ܐܗܐ ܐܝܠܢܐ ܕܝܠܗ ܠܐܟܐ، ܐܝܠܢܐ ܕ، ܐܢܝ ܐܝܠܢ̈ܐ ܚܕ ܒܚܙܝܐ ܝܬܘܢ ܟܠܗ ܝܢܐ ܐܝܠܢܐ ܢܪܢܓܐ ܝܠܗ. ܢܪܢܓܐ. ܦܪܓܐ ܝܥܢܝ ܟܝܢܐ طبيعي ܝܢܐ ܚܢܐ. ܦܪܓܐ ܙܐ مصنوعي ܝܢܐ. ܐܝܬ ܐܪ̈ܚܐ ܡܚܐ ܟܐ ܓܒܝ ܟܚܠܝ. ܝܐ ܩܕ ܢܡܘܢܐ ܗܘ ܐܝܠܢܐ ܡܘܙ. ܐܝܠܢܐ ܓܢܗ ܝܠܗ artificial. ܐܝܢܐ ܝܡܝܫܘ ܝܠܗ natural. ܚܢܐ ܟܝܢܐ ܝܠܗ. ܗܕܟ ܝܠܗ. ܐܪ̈ܚܐ ܣܘܕܐ ܐܬܝ ܡܢ ܐܝܠܢܐ ܡܢ ܟܝܢܐ ܝܡܝܫ ܒܐܟܠܢܐ. بعدين ܝܘܙܐ ܥܠ ܐܘܬܚܝ ܩܕ ܡܚܙܢ ܠܗܘܢ. ܗܐ. ܚܕ ܫܟܠܐ ܫܩܠܚ ܡܐܟܐ دكتور. ܐܗܐ ܝܠܗ ܕܘܙ ܝܢ ܝܠܗ مصنوعي؟ ܝܥܢܝ ܟܠ ܝܢܐ artificial، ܠܐ ܝܢܐ، artificial ܠܐ ܝܢܐ طبيعي. ܐܝܢܐ ܡܓܢܬܐ ܒܘܫ ܥܠ ܟܝܢܐ ܩܘܪܒܢܐ. ܒܣܝܡܐ. ܐܝ ܚܕ ܡܢ ܕܟܬܘܪ̈ܐ ܝܢܐ ܬܡܐ ܩܕܡܝܐ ܡܢ Oxford. ܩܕܡܝܐ. ܗܝ ܒܬ ܐܬܝ ܟܡܐ ܫܟܠܐ. ܐܢܐ ܚܕܟܡܐ ܟܬܒ̈ܐ ܐܝܬܢ ܓܘܗ ܟܬܒ̈ܐ ܕܠܫܢܐ ܐܬܘܪܝܐ؟ ܐܬܘܪܝܐ ܟܠܗ ܡܘܬܒܐ، ܟܠ ܓܘ ܚܕ ܕܘܟܬܐ ܡܘܬܒܐ. ܓܘ ܚܕ ܕܘܟܬܐ، ܗܐ، ܐܢܐ ܟܠܗ ܐܝܬܢ ܐܢܐ، in English، English ܝܢܐ. ܠܐܟܐ ܐܢ ܝܥܢܝ ܒܨܘܪܐ ܓܘ ܕܘܢܝܐ، ܐܢ ܠܐ ܝܠܗ ܡܫܚܐ، ܒܣ ܚܕ ܓܗܐ ܡܢ ܟܐܦܐ ܡܢ ܣܗܪܐ ܡܢ ܐܡܪܝܟܐ ܙܒܝܢܘܢ ܡܘܝܘܢ. ܐܘ ܟܐܦܐ ܙܥܘܪܐ ܡܢ ܥܠܘܝܐ ܕEverest، Mount Everest، ܡܢ ܬܡܐ ܡܘܝܘܢ. ܝܥܢܝ ܩܐ ܡܘܝܘܢ، ܚܡܘܫ ܟܠܝܐ ܣܦܪܐ ܛܘܝܪܐ. مثلا ܚܕ ܬܝܟܐ ܙܥܘܪܐ ܡܢ ܒܘܡܒܐ ܕܗܝܪܘܫܝܡܐ. ܡܢܝܢ ܦܝܫ ܡܢܝܢ ܒܨܘܪܐ. ܚܘܒ. ܐܢܝ ܪܘܒܢ، ܪܘܒ ܓܘܫܐ. ܦܪܫܢܐ ܒܝܕܓܐ ܡܚܝܢ ܥܠ ܓܘܕܐ. 186 ܐܬܪ̈ܘܬܐ، ܝܥܢܝ ܟܠ ܚܙܝܐ ܝܘܬ. ܓܘ UN، United Nations، ܚܢܐ اتحاد ܗܕܡ̈ܐ. ܟܠ ܣܘܓܪܐ ܝܘܢ. ܐܢܝ ܝܢܐ ܕܘܙ، ܝܥܢܝ ܝܢܐ artificial. ܠܐ، ܟܠ ܕܘܙ ܝܢܐ. ܐܢܝ ܟܠ ܕܘܙ ܝܢܐ. ܐܢܝ ܝܢܐ artificial ܟܠ. ܐܢܝ artificial ܝܢܐ، ܩܕ ܐܫܬܐ ܦܬܚܐ ܩܢܐ ܐܫܬܐ ܐܢܫ̈ܐ. ܐܫܬܐ ܐܢܫ̈ܐ ܡܦܬܚܬܐ. ܐܝ. ܐܝ supermarket ܝܠܗ. ܠܐ، ܕܐ ܦܬܐ. ما شاء الله، داخلية ܫܕܝܐ. ܝܘܩܠܕܢܝ، ܐܢܐ ܦܬܢܐ ܬܘܪ ܒܝ ܒܫܟܠܐ ܒܫܩܠ ܫܟܘܪ. ܡܢ ܓܘ ܐܝܪܢ ܠܐܟܐ، ܝܥܢܝ. ܐܝ، ܐܝ. ܐܙܐ ܩܘܠ ܙܝܡܘ. ܕܦܓ ܝܥܢܝ ܙܝ ܓܒܘ. ܦܐ، ܦܐ. ܠܐܟܐ ܡܬܐ ܝܠܗ، ܐܝ. ܡܬܐ ܝܠܗ، ܩܪܘܒܐ ܒܩܪܐ ܚܡܪܐ ܬܪܘ ܡܚܠ ܩܕܠܝ. ܐܢܐ. ܐܗܐ ܩܢܘ. ܠܐܟܐ ܝܠܗ ܥܘܡܪܐ. ܥܘܡܪܐ. ܥܘܡܪܐ ܝܠܗ؟ ܐܝ، ܐܬܐ ܥܘܡܪܐ ܝܠܗ. ܥܘܡܪܐ ܝܠܗ، ܡܫܝܚܐ ܣܛܝܦܐ ܓܘ. ܠܐܟܐ ܡܚܠܬܐ. ܐܗܐ ܝܠܗ museum ܕܟܪܣܛܝܢܘܬܐ، ܟܠ ܬܐ ܩܕܝܫ̈ܐ ܕܟܢ ܕܘܢܝܐ ܓܘ ܡܝܒܢ. ܕܦܬܐ ܐܢܐ. ܐܝ ܙܐ ܥܘܡܪܐ ܕܘܬܝܟܢ ܝܠܗ، ܠܐ؟ ܗܝ، ܗܝ. ܩܕܝܫܐ ܦܛܪܘܣ. Saint Peter، ܗܝ. ܓܘ ܕܐܗܐ ܐܘܬܐܩ ܟܬܒ̈ܐ ܩܕ ܗܠ ܐܕܝܐ ܟܬܝܒܐ ܝܘܢ ܓܘ ܚܝܘܬܝ، 502 ܟܬܒ̈ܐ ܟܬܝܒܐ ܝܘܢ. ܡܢ ܟܠ ܚܕ ܟܬܒܐ ܠܐܟܐ ܐܝܬ ܠܝ ܚܕ ܢܡܘܢܐ ܡܘܬܒܐ. ܡܘܕܝ ܠܫܢܐ ܝܢܐ؟ 22 ܟܬܒ̈ܐ ܒܠܫܢܐ English ܟܬܝܒܐ ܝܘܢ، ܚܕ ܒܠܫܢܐ ܕܝܡܐ، ܐܚܪܢܐ ܒܠܫܢܐ ܦܪܣܬ. Thesis ܩܕ ܕܪܝ ܗܢܐ ܚܕܐ ܦܪܩܐ ܒܨܘܒܐ، ܩܕ ܟܬܒܢ thesis، ܩܕ ܓܒܘܝܢܐ ܩܕ ܐܢܐ ܡܢ ܥܒܕܢ، ܩܕ ܗܘܢ advisor ܗܢܐ، ܙܘܕܐ ܡܢ 10,000 ܝܢܐ. ܓܘ ܐܝܪܢ ܚܕ ܡܠܦܢܐ ܓܘ ܒܝܬ ܨܘܒܐ، ܗܘܝ ܓܘ ܟܠ ܚܝܘܬܗ 150 ܕܐܢܝ thesis ܗܘܝ دفاع ܒܝܕܐ، ܪܘܒܐ. ܐܢܐ ܙܘܕܐ ܡܢ 10,000 thèse دفاع ܒܝܕܐ. ܒܣܡܐ ܓܢܘܟ. ܒܣܡܐ ܓܢܘܟ. ܐܟܐ ܡܫܘܢ ܫܦܝܪ ܚܝܘܬܐ ܕܝܠܗ. 53 ܐܢܐ ܡܓܠܝܬܐ ܟܬܝܒܢ ܗܕܝܐ. ܟܠܗ ܓܘܡܥܐ ܝܘܢ. ܐܘܬܐ ܟܠܗ ܡܓܠܝܬܐ ܝܠܗ. ܠܐܟܐ ܙܐ ܝܠܗ workshop ܕܝܝ. ܫܠܘܢ ܩܕ ܟܦ ܟܘܕܢ ܫܟܠܝ. ܬܡܐ ܝܠܗ laundry ܒܝܬܐ. Laundry، ܐܝ. ܦܪܬ. ܒܝܬ ܥܬܝܩ̈ܐ ܐܚܪܢܐ، museum ܐܝܬ. ܐܗܐ ܩܣܡܬ ܝܠܗ. ܐܗܐ ܗܘܝܐ ܝܠܗ ܒܝܬ ܥܬܝܩ̈ܐ ܕܐܬܘܪ̈ܝܐ. ܗܝ. ܩܐ ܢܡܘܢܐ، مثلا، ܝܥܢܝ، ܙܡܪ̈ܝܬܐ ܕܝܢ ܡܢ ܟܠ ܡܬܘ̈ܬܐ ܕܕܘܢܝܐ ܓܘܡܥܐ ܝܘܢ. ܡܢ ܣܘܪܝܐ، ܡܢ ܥܝܪܩ، ܡܢ ܐܡܪܝܟܐ، ܡܢ ܪܘܣܝܐ، ܡܢ ܐܝܪܢ، ܐܘܪܡܝ، ܟܠ ܕܘܟܢ̈ܐ ܕܕܘܢܝܐ ܩܕ ܚܝܫܝܢ، ܟܠ ܐܝܬ ܠܝ ܚܕ collection ܠܐܟܐ ܕܝܗ ܪܒܐ كامل. ܓܘܡܥܐ ܝܘܢ ܠܐܟܐ. ܐܝܬ ܠܝ ܩܝܡܝܬ̈ܐ، ܟܬܝܒ̈ܬܐ ܟܐܦ̈ܐ ܩܕ ܓܘܡܥܐ ܝܘܢ. ܚܬܐ ܣܣܠܝ ܟܡ ܣܢ ܩܪܢ ܘܬܪܓܡܢ ܠܗ. ܐܝ، ܐܝ. ܩܪܢ ܠܐܟܐ. ܡܓܡܘܥ. ܐܝ، ܟܠ ܓܫܩ ܚܕ ܐܘܠ، ܚܕ ܠܐܟܐ ܝܠܗ، ܗܘ ܓܢ، ܓܫܩ ܠܐܟܐ. ܚܕ ܠܐܟܐ ܝܠܗ، ܚܕ ܬܡܐ ܝܠܗ، ܚܕ ܠܐܟܐ ܝܠܗ. ܐܢܐ ܡܘܬܪܣܐ ܝܘܢ. ܓܘ ܐܨܦܗܢ ܝܘܢ ܙܘܙ̈ܐ ܩܬܝ، ܬܘܪܣܐ ܝܘܢ ܡܢ ܦܬ ܟܬܒܐ. ܐܗܐ museum ܓܘ ܕܘܢܝܐ ܠܝܬ ܡܩܕܝ ܐܬܚ ܒܚܫܒܢ ܣܒܒ. ܐܝܬ، ܗܐ. ܠܐܟܐ ܬܘܪܣܐ ܚܕ musée taxidermy. ܚܝܘܢ ܡܘܒܪܙܐ ܝܢܐ؟ ܦܓܐ ܡܘܒܪܙܐ ܝܢܐ، ܦܓܐ ܒܘܩܝܬ̈ܐ ܝܢܐ، ܐܚܪܢܐ ܟܠ ܓܘܡܥܐ ܝܘܢ. ܗܐ. ܠܐܟܐ ܕܐܘ ܬܓܐ ܒܪܙܫ ܝܠܗ. ܛܠܝܬ̈ܐ ܟܠ، ܟܠ ܡܐ ܡܚܫܚܢ ܒܕ ܟܙܐ ܡܕ ܛܠܬ. ܠܐܟܐ ܝܠܗ ܣܝܢܡܐ ܐܚܪܢܐ. ܐܝ ܝܠܗ شارع فرنك، ܣܝܢܡܐ ܩܕܡܬܐ ܕܐܝܪܢ. ܩܝܐ ܣܘܪ ܓܫܩܝ ܗܘܐ ܒܝܗ. شارع فرنك. Thanks, comrade. He is the kind of man who breeds unhappiness, particularly in women. Do you understand? No. ܠܐܟܐ ܕܬܘܣ ܚܕ ܒܝܬ ܟܝ، ܐܝܪܢܝܐ. ܗܐ. ܐܗܐ. ܠܐܟܐ. Tea house. Tea house. Recorder ܩܕ ܟܡܐ ܙܝܕܢ، ܐܚܪܢܐ ܩܕ ܕܣ ܡܢ ܓܢܝ ܩܠ ܓܢܝ، ܥܠ ܕܐܗܐ ܕܣܟܘ ܟܡܐ ܙܝܕܢ. ܠܐܟܐ ܙܐ ܝܠܗ ܒܢܟܐ ܕܬܝܦ̈ܐ. ܬܘ ܙܐ ܝܠܗ ܡܪܣܚܢܐ، ܬܘ ܢܚܙܝ ܠܗ ܡܪܣܚܢܐ، ܢܚܙܝ ܠܗ. ܡܬܠܐ ܐܠܗܐ ܡܢܝ ܗܡܫܐ ܒܝܠܗ ܗܝܓܗ ܠܐ ܡܪܝܐ، ܐܘ ܚܝܫܢ ܒܐܠܗܐ. ܦܪܕ ܓܘܝ ܬܘ ܡܪܣܚܢܐ ܢܚܙܝ ܠܗ. ܟܬܒܐ ܩܕܝܫܐ ܝܠܗ، ܗܘ ܒܘܫ ܙܥܘܪܐ ܓܘ ܕܘܢܝܐ، ܗܝ ܒܘܫ ܓܘܪܐ. ܡܝܢ ܦܝܫܐ ܓܘܡܥܐ ܝܘܢ، ܡܢ ܣܥܬ ܕܘܢܝܐ، ܣܥܬ ܩܕܡܝܬܐ ܗܠ ܐܚܪܝܬܐ. طيب. ܐܝܐ ܐܡܪܘܟ ܐܛܢܒܠ، ܡܘ ܝܠܗ ܐܝܐ ܐܛܢܒܠ؟ ܒܒܬܝ ܒܠܚܢܐ، ܒܬܝ. ܐܝܐ ܕܠܐܟܐ ܝܠܗ؟ ܠܐ، ܡܢ ܒܬܝ ܝܘܡ. ܒܕܐܝܐ solar system ܝܠܗ؟ ܠܐ، ܠܐ، ܒܬܝ ܓܘܗ ܒܠܚܢܐ. ܒܠܚܢܐ ܝܠܗ. ܒܒܪܩܐ، ܫܘ. ܐܘ ܬܪܝ ܙܘܕܐ ܚܠܘܨ ܠܗ. ܬܪܝ ܕܘܪܐ. ܐܘ ܬܪܝ ܓܘܗ. ܟܡܐ ܝܠܗ؟ ܝܐ ܡܣܘܝ. ܗܘ ܠܐܟܐ ܝܠܗ artificial sea، ܝܡܐ ܡܨܢܘܥܝ. ܩܢܡܝܢ، ܥܠ ܒܬ ܠܦܐ ܐܚܪܢܐ، ܐܝܬ ܩܐ ܠܦܐ. ܣܝܠܐ، ܗܝ ܝܡܐ. ܐܢܐ ܚܕ ܐܘܬܓܝ ܠܘܟ ܒܝܢܐ ܠܐܟܐ، ܝܠܗ ܡܚܫ ܟܠܗ ܡܢ ܕܟܝ ܚܢܐ. ܗܐ، ܗܐ. ܐܕܝܘܡ ܐܚܟܝ ܚܫܒܢ ܚܡܫܐ ܝܘܡܢ̈ܐ ܚܙܝܬܘܢ ܡܢ ܒܝܬܐ. ܟܠܝܬܘܢ ܚܙܝܬܘܢ. ܗܕܟ ܝܠܗ. ܐܘܟܝ. HAWK. ܐܘ. ܗܐ. ܗܐ. ܐܠܗܐ ܡܢܚ ܠܗ. ܡܝܠܘܢ ܒܐ ܫܢ̈ܐ ܩܕܡ ܕܝܗ. ܐܦ ܡܚܙܐ ܠܗ ܩܕ ܡܫܢܬ ܣܘܪܝܝܐ، ܡܫܢܬ ܐܢܓܠܝܣ ܡܝܠܘܢ، ܝܥܢܝ ܚܒܪ̈ܢܐ ܐܢܓܠܝܣ ܝܢܐ، ܐܝܬ ܩܬܘܟܘܢ ܬܢܢ ܘ ܫܢܬ ܣܘܪܝܝܐ ܦܫܩܬ. ܠܐ، ܦܫܩܬ ܠܐ. When I'm alone in the evening, as sunset crimsons the sky, my thoughts ever homewards are turning, as birds to their nests do they fly. Then while each full day is dying, this is the song that I sing. Mother, only for you my evening song I sing. Mother, to you alone these words of love do ring. Mother, how much I love you. Would I ever be near you to show you? How can I pay what I owe you, mother, for all you've suffered for me? Mother, you're an angel God did send to me. God will reward you and keep you safe for me away over the seas. When I'm alone in the evening, as sunset crimsons the sky, my thoughts ever homewards are turning, as birds to their nests do they fly. Then while each full day is dying, this is the song that I sing. Mother, only for you my evening song I sing. Mother, to you alone these words of love do ring. Mother, how much I love you. Would I be near you to show you? How can I pay what I owe you? For all you suffered for me, mother, you are an angel God has sent to me. God will reward you and keep you safe for me away over the sea. ܚܕ ܙܡܪܬܐ ܣܘܪܬܐ ܕܐܝܬ ܠܝ ܒܙܡܪܢܗ ܩܐ ܐܝܪܢܝ̈ܐ ܩܕ ܓܘ ܐܘܣܬܪܠܝܐ ܝܢܐ، تحية ܠܐܝܪܢ. ܪܒܐ ܨܦܝܝ. ܕܘܟܬܪ ܙܝܘܐ، ܡܫܒܚܬ ܣܘܒܝܡܢܡ، ܡܢ ܦܝܫܬ ܣܘܒܝܡܢܡ، ܛܠܒ ܒܘܓܙܪܝ ܒܪ ܠܒܡܢ. ܕܘܟܬܪ ܙܝܘܐ، ܡܫܒܚܬ ܣܘܒܝܡܢܡ، ܡܢ ܦܝܫܬ ܣܘܒܝܡܢܡ، ܛܠܒ ܒܘܓܙܪܝ ܒܪ ܠܒܡܢ. مرا ببوس، مرا ببوس، برای آخرین بار. خدا تو را نگهدار، که می‌روم به سوی سرنوشت. گذشته‌ها گذشته، بهار من گذشته، که می‌روم به سوی سرنوشت. ܕܘܟܬܪ ܙܝܘܐ، ܡܫܒܚܬ ܣܘܒܝܡܢܡ، ܡܢ ܦܝܫܬ ܣܘܒܝܡܢܡ، ܛܠܒ ܒܘܓܙܪܝ ܒܪ ܠܒܡܢ. ܕܘܟܬܪ ܙܝܘܐ، ܡܫܒܚܬ ܣܘܒܝܡܢܡ، ܡܢ ܦܝܫܬ ܣܘܒܝܡܢܡ، ܛܠܒ ܒܘܓܙܪܝ ܒܪ ܠܒܡܢ. ܚܝܐ ܓܢܘܟ، ܚܝܐ ܓܢܘܟ، ܒܣܡܐ ܓܢܘܟ.